መርሐባ ብኩም ሓይሳም ወሓይሳት መተቅብለትና ሰላም እት እቀድም። እግል እላ ሰዓት ለዳለ አኽባር ቀበት ዐድ ወኻርጅ እቀድምኩም። ሰልፍ አርእስ አኽባር። ሐረስቶት እተዮም እግል ልዕቤ እተ ለወድዉ ጅህድ እግል ልትዓወቶ እብ በዐል መቅደረት ጎማት ተሀየበ። ማሕበር ወጠን አዋልድ አንሳት ኤርትርያ አቅሊም ግብለት እግል አንሳት ላተን እዳርይን መመቅርሐት ሽቁል ተእሂል ነዘመ። እት አቅሊም ጋሽ በርከ ሙዴርየት ሰንዓ ለትበነየ ሐዳይስ መዳርስ እብትዳእየት ፍገሪት ሰኔት ሰጅላ። ቻይና ወስዑድያ ዲብ አተረዶት ዕላቀተን ሸቅያ ህለያ። ምስል አፍጋኒስታን ዲባ ለለትሓድድ ድዋራት አፍጋኒስታን ዲባ ለገብአ ህጁም አንፋር ዴሽ ትቀተለው። ዲብ ቱኒዝያ ቤትሮል ለሸሕነት መርከብ ሰበት ተርቀት ክስሐ ድዋር እግል ኢልጅረ ልትፈረህ ሀላ። ሐብረ ምን ውዛረት ዓፍየት። ቫይረስ ኮሮና እንደ ጸንሐ ዲቦም ዲብ እስብዳልየት እቅሊም ምግብ መራዐየት ሕክምና ትገብእ እግሎም ለጸንሐት ክልኦት መዋጥን እንደ ሐየው አሰክ መሳክቦም ሳረሐው። እብ አሳስ እሊ፣ እብ ዓመት ዐደድላ እብ ኮሮና ቫይረስ ለሐመው መዋጥኒን አስክ እለ ዮመተ 9733 ባጽሕ ሀላ። 9629 ምን እሎም እንደ ሐየው ለትሳረሐው፣ 103 እብ ሞት ለትፈንተው፣ ኦሮት ህዬ ልሳዕ ዲብ እስብዳልየት መራዐየት ሕክምና ትገብእ እግሉ ለህሌት ቱ። ውዛረት ዓፍየት፣ 16 አፕሪል 2022። ሐረስቶት እተዮም እግል ልዕቤ እተ ለወድዉ ጅህድ ሽፍር ጠቢዐት ወዲብ መትነፈዖት ድድ ባልዒን ገበይ ንዝመት እግል ልተብዖ ዲብ ፈርዕ ውዛረት ሐርስ ወትርበት እቅሊም ምግብ በዐል መቅደረት ገማል ሸትል አሰይድ ዮናስ ገብሩ ሐበራ። ዲብለ አቅሊም እግል ሰነት 2020 ወ21 ዲብ ግርሆም ሽፍር ጠቢዐት ወኮምፖስት ክምሰልሁመ ዲብ መትነፈዖት ድድ ባልዒን ገበይ ንዝምት ለትነፈዖ ሐረስቶት እተዮም ዝያድ ዕጹፍ ክምሰል ዐቦተረ ሐቆ ለሐበረ እግል ልትሽቀው እቡ ሊከ ቀደመ። እተ ሐልፈ ሐምስ ሰነት ኮምፖስት ለአሻረከ ተእሂል እዳረት ሸትል እግል ዝያድ 70 ሰብ መቅደረት ሐርስ ወሐድ 300 ሐረስቶት ክምሰል ተሀየበ ለሐበረ አሰይድ ዮናስ፣ ዲብ ዐቦት እተይ አካል፣ ሐምለ ወአዝረአት ፍገሪት ዐባይ ክምሰል ወደ ህለ ሸርሐ። ሐረስቶት እት ረአስላ ዲብ መትነፈዖት ሽፍር ጠቢዐት ወድድ ባልዒን ራክባሙ ለህለው ፈዛዐት፣ በደሎት ዘርእ ወእብ ገበይ ንዝምት ዝርአት ለመድ እግል ለአስብቆ አትፋቀዳ። ዲብ ደንጎባ አሰይድ ዮናስ መትነፈዖት እብ አዳም ለትሸቀ ሽፍር ኪማኢ ወድድ ባልዒን ዲብ ክስሐት እተይ ወርዝቅ ትርበት መደረት ክቡድ ሰበት ቡ፣ ሙጅተማዕ እብ ዓመት ሐረስቶት ህዬ እብ ፍንቱይ እግል ልትደገጎ ተሐሰበ። ማሕበር ወጠን አዋልድ አንሳት ኤርትርያ አቅሊም ግብለት እግል አንሳት ላተን እዳርይን ወመመቅርሐት ሽቁል ተእሂል ነዘመ። ተፋሲሉ ምን መንሱራ ዑስማን። ማሕበር ወጠን አንሳት ኤርትርያ አቅሊም ግብለት ዲብ ስስ ምዴርያት እዳርይን ወመመቅርሐት ሽቅል እንደ ገብአያ ለትሐረያ 46 አንሳት ዲብ ሽቅለን ወሄራር ሐያተን ለሰዴ ተእሂል ነዘማ። ለእት ዮም 13 ወእት ዮም 14 አፕሪል ዲብ መዲነት መንደፈራ ለተሀየበ ተእሂል፣ ዲብ ፍገሪት ለረከዘ ገበይ እዳረት፣ ሐለሎት በአስ፣ እብትዳኢ ፈሀም ሕፍዘት ወሳይቅ፣ እዳረት ወቅት ወብዕድ አርእስ ለረከዘ ገብእ እት ህላ፣ ዲብ ደረጀት መርሒት ለህለየ አንሳት አምረን ወበቃዕተን እግል ወቀሎት ለአመማ ክምቱ፣ ለተእሂል ለነዘመው ሰብ ምህነት ሸርሐው። ዲብ መከለሲ ለበርናምጅ መስኡለት ማሕበር ወጠን አንሳት ኤረትርያ አቅሊም ግብለት አሰይዳ ሰናይት አፈወርቂ እት ለአስመዐተ ከሊመት፣ ዐደድ እዳሪን ወመመቅርሐት ሽቅል እብ 10 ምእታይት ወቀሎቱ፣ ደረጀት ፈዛዐት መጅተማዕ ወበቃዐት አንሳት ለለአርኤ ክምቱ ሐቆ ለሐበረት፣ ለሐረየን ሸዐብ ባቅዕ ወሳፊ ከደማት እግል ለሀባ እብ ፈዛዐት እግል ልሽቀያ አትፋቀደት። መስኡለት ማሕበር ወጠን አንሳት ኤረትርያ አሰይዳ ተኽአ ተስፋሚካኤል እብ ጀሀታ፣ እብ ስታት ሄረሮት ምህም ክምቱ እንደ ፈህመያ፣ ዲብ ኩሉ ወራታተን ንዛም ወቅት እግል ልትነፈዓ ሐቆ ለአትፋቀደት፣ ፋዝዓት ወዋድሓት ክምሰልሁማ ሳጅዓት እግል ልግበኣ፣ እተ ክምሰልሁማ መሰል ሰኒ ላቱ አበርካት እግል ሊደያ ትፋኔት። ሰክረቴረት ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት አሰይዳ አመተ ንጉሴ ህዬ፣ ለተእሂል እግለ ዲብ እዳረት ለጸንሐው ወሱክ አምር ወተጃርብ፣ እግለ ሐዳይስ ህዬ እምቡተት ሰኒ ክምቱ ሐቆ ለሸርሐት፣ እትጃህ ለለአጸብጠ እግል ልግበኣ ክምሰልሁማ ምህም ዶር እግል ለአርእያ ሊከ ቀደመት። እሊ ክእናት እንቱ፣ እት መዲነት ደቀምሐሬማ እግል 45 እዳሪን ወመመቅረሐት ሽቅል አንሳት ሕድ ለሸብህ ተእሂል እት ዮም 15 ወእት ዮም 16 አፕሪል ክም ተሀየባ ምን መክተብ ማሕበር ወጠን አንሳት ኤረትርያ አቅሊም ግብለት ለትረከበት ሐብሬ አፍሀመት። እት አቅሊም ጋሽ በርካ ምዴርየት ሰልዓ እት ሰነት 2021 ለትበነያ ሐዳይስ መዳርስ እብትዳእየት ዲብ ሽቁል ደሪስ ወአድረሶት ልትረአ ለጸንሐ መሕገዝ ዲብ አርሀዮት ፍገሪት ሰኔት ክምሰል ሰጅለ ህለያ ተሐበረ። መስኡል መክተብ ውዛረት ተዕሊም ዲብለ ምዴርየት መምህር መሐመድ ሳልሕ መሐመድ እግል ኤሪና እተ ለሀበየ ሐብሬ ለዲብ እዳረት ደዋይሕ ሐምበክታ፣ ዲብ አሰታ፣ ጣሕራ ወፍንቱይ ለትበነያ ሐዳይስ መዳርስ እግል እብ ሰበብ ኢጠፋሐት አማክን ዲብ ተዕሊም ልትረአ ለዐለ መሕገዝ እት ረአስ አርሀዮተን ዐደድ ደረሰ ዲብ ወሰኮትመ ዶር ቀድመ ክምሰል ህለ አፍሀመ። ዲብ ናይ ዶሉ ዳሳት ከድመ ለዐለያ መአሰሳት ተዕሊም እብ ጥዉር ብናእ እግል በደሎተን ለአንበታ ሽቁል እግል ለአተላሌ ለአትፋቀደ መምህር መሐመድ ሳልሕ ለቀደም እለ ለትበነያ ዘሪበት ወማይ እግል ልዳለ እግለን ህዬ ትፋና። ዲብ ሙዴርየት ሰልዓ ምን ቀደም ተዕሊም አስክ ካልኣይት ደረጀት ለለአደርሰ 12 መአሰሳት ተዕሊም ክምሰልሁመ 39 ንቃጥ ምህሮ እግል ዐባይ ህለያ። ዲብ ሙዴርየት ዐዲ ቀይሕ ጽርግያ ረድምየት ዐዲ ቀይሕ ሕረት ሸዐብ እዳረት ደዋይሕ ማእለውያ እበ ለነዘመዩ ሽቁል ኬዋ ትሰነ ህሌት። ዲብለ ሽቁል ምን ዐዲ ቀይሕ እንክር ምውዳቅ ጸሓይ ሐድ 5 ኪሎ ሜትር ደሬመት ለህሌት እንዳ ህለያ ለህለያ ደገጊት ማእለውያ፣ እምባጫላይ፣ ተገሬ፣ ዝባን ዝግብ ወእምበይቶ ሻርከ ክምሰል ህለያ ሙዲር እዳረት ደዋይሕ ማእለውያ ሰይድ አድሐኖም ሐጎስ ሸርሐ። ለግደ ሀደፍ ለሽቁል ዲብ ከደማት መዋሰላት መሻክል ጋብእ ለጸንሐ ገበይ አስነዮት ክምሰልቱ እንዳ ሸርሐ ለሽቁል ሰኒ ሸቀ ክምሰል ሀላ ወደሐ። እምበል እሊ፣ ሸዐብ እዳረት ደዋይሕ ማእለውያ ዲብ ሳምን ክልኤ መረት ዲብ ልትፈረር ማይ ወትርበት እግል ሕፍዘት ወራታት ሰኒ ሰርግል ክምሰል ሀላ አሰይድ አድሐኖም እብ ተውሳክ ሸርሐ። ስካን እብ ጃቶም እብ ሰበብ ከራብ ጽርግያ ለጸንሐ ዲቦም መሕገዝ መዋሰላት እግል አርሀዮት ለነዘመው ሽቅል አስክ እለ ለትትሐመድ ፍገሪት ራክባ ምኑ ክምሰል ህለው ህዬ ወደሐው። ዲብ ሙዴርየት ዐረዛ እብ መዓወነት መክተብ ውዛረት ተዕሊም ወመፈወድየት ርያደት ናይለ ሙዴርየት ለትነዘመ ሳምን ርያደት ደረሰ ምግባይት ወካልኣይት ደረጀት እት ዮም 9 አፕሪል ተማ። ለደረሰ አርበዕ ናይ ምግባይት ወክልኦት ናይ ካልኣይት ደረጀት ለሻረከው ዲቡ ጅግራታት ለአግደ ሀደፉ ዲብ አትሌቲክስ ለረከዘ ክምሰል ዐለ ለሐበረ መስኡል መዳርስ ሙዴርየት ዐረዛ መምህር ተስፋ ህይወት ወልዱ፣ ዐፍወን፣ መምህር ተስፋ ህይወት ወልደ ጊዮርጊስ እብ ዐውቴ እግል ልትመም አበርካት ለወደው ሙደርሲን፣ እዳራት ወናይ ሽቁል ሙሽተርከት ሐመዳ። ዲብ ደንጎባት ለገብአ ጅግራታት ምን አወላይ አስክ ሳልሳይ ደረጀት እንደ ጸብጠው ለተዓወተው ጀዋእዝ ተሀየባ። ዲብ መዲነት ግንዳዕ ዲብ መአሰሳት ሃይበት ከደማት ለሸቅያ መሓደራት ተእሂል ተሀየባ። መስኡል ለመሓደራት ለነዘመ መክተብ ዐመል ወረዓየት እጅትማዕያት ዲብላ ሙዴርየት አሰይድ እብራሂም ዑመር፣ ሸቃለ ሃይበት ክድመት ዲብላ አካን ሽቁል እግል መንገፎ አውለውየት እግል ለሀባ እብ አትፋቃድ፣ ዲብ ለለዐዱ ሕማማት ብዓመት HIV ወኤድስ ለመስሎ ቄትለት ሕማማት ሄነ እብ ፍንቱይ እግል ልትሐፈዘ ክምሰል ወጅብ ሸርሐ። ለለሸቁ ወሸቃለ እብ መዓወነት ሕበር ሸቀው ምን ገብእ፣ ደሐን መአሰሳት ወመዋጥኒን ደማነት ለቡ ክምሰል ገብእ ለሐበረ አሰይድ እብራሂም፣ ሙሽተረከት መጥመጦር ለደማነት ዓፍየት፣ ሳፍየት ወሻፍገት ሕድርኖት ወከብተ ሰኔት እግል ሊደያ ትፋና። አሰይድ እብራሂም እንዳትለ፣ ሐተ መአሰሰት ወጃበት ወሕቁቃ ናይ ሸቃለ እግል ተአትምም እብ ቃኑን ዐመል ክምሰል ትትቀሰብ እንዳ አፋማ፣ መሓደራት ዓፍየት እብ ትሉሉይ እግል ለትሸቀ እቡ ክምሰልቱ ሐበረ። ሙሽተረከት እብ ጃተን ለእግል ሕቁቃት ዓፍየት ለከስስ መሓደራት ፈዛዐተን ዲብ ወቀሎት ሴድያይ ሰበት ቱ፣ ሕስር ውቅል እንደ ተሀየበዩ እግል ለአተላሌ ፊና ቀደመያ። መክተብ ውዛረት ዐመል ወመንገፎ እጅትማዕየት ዲበ ሙዴርየት ግንዳዕ ዕዳይ ተሐት ዕምር ወክሽቦ እግል ልትከረዕ እብ ወክድ ወክዶት ፋዝዖት ወደ ክምሰል ጸንሐ ለልትፈቀድ ቱ። ሓይሳም መተቅብለትና ዲብ አኽባር ካርጅ እግል ንትዓደ። ቻይና ወስዑድያ ዕላቀትን ዲብ ማልየት ወዲፕሎማስየት እግል ወቀሎት እግል ልክደማ ክምሰልተን ትፋሀመያ። ለመፋሃመት ረአሳ ክልኢተን ለድወል ማል 15 አፕሪል እተ ለወደው ናይ ተለፎን ህድግ ቱ ለትበጽሐ። ቻይና ወስዑድያ ዲብ እቅትሳድ፣ ጣቀት፣ ቴክኖሎጂ፣ መዋሰላት፣ ብንየት ተሕትየት ወብዕድ መጃላት እግል ልትሳደያ ክምሰልተን ለሜርሐት ዲብ ህድጎም ወደሐው። ክልኢተን ለድወል ዲብ አድመኖት አምን ምግባይ ምፍጋር ጸሓይ እግል ልትዓወነ ክምሰል አተፈቀያመ ሐበረያ። እሊ ክእነ ዲብ እንቱ ስዑድያ እት ቀድየት ከርስ ናይ ቻይና ለገብእ ላዋሽ እደይ ክምሰል ኢትትከበቶ ሐቆለ ሐበረት፣ ድወል ቀድያተን እምበል ላዋሽ እደይ ናይ ብዕዳም ጀሃት እግል ልሽቀያ ለልብል እስባት ወመብዳእ ክምሰል ትተበዕ ሸርሐት። ዕላቀት ቻይና ወስዑድያ እብ ክሉ ጀዋንባ ዲብ ተዐበ ትመጽእ ክምሰል ህሌት ተቃሪር ለአፍህሞ። ማል 15 አፕሪል ምስል አፍጋኒስታን ዲባ ለለትሓድድ ድዋራት ፓኪስታን እበ ለገብአ ህጁም፣ አስክ እለ ዐደዶም ለኢተአመረ አንፋር ጄሽ ክምሰል ትቀተለው ልትሸረሕ ሀላ። ለዲብ መንጠቀት ዋዚሪስታን ለገብአ ህጁም እርሃቢ መስኩበት አምን ናይለ ድዋር ዝያድ ክምሰል ኬልመዩ ተሐበረ። መስኡልየት ለህጁም ለነስአት ጀሀት ምንመ ይህሌት፣ ድድ መዓሳክር ሕኩመት ፓኪስታን ህጁማት ወደ ለጸንሐ ስሉሕ ሐሽም ጣሊባን እግል ልግባእ ክምሰል ቀድር ልትጌመም። ሐዲስ ረኢስ ውዘራእ ፓኪስታን ሻህባዝ ሸሪፍ ድድ እርሃቢን ገብእ ለጸንሐ ዐመልያት ክምሰል ልትደቀብ ሕቡር ሀላ። ጄሽ ፓኪስታን ምን ወርሕ ጃንዋሪ ናይለ ሰነት ጎነ ዲብ መንጠቀት ዋዚሪስታን እበ ለወደዩ ሀለ ዐመልያት ሐድ 130 እርሃቢን ክምሰል ቀትላ ዲብ ልትሸረሕ ሐድ 100 አንፋር ህዬ ክምሰል ከስረውመ ልትአመር። ቱኒዝያ ፔትሮል ለሸሕነት መርከብ ተርቀት ፔትሮል እንደ ረፍዐት አስክ ማልታ ትገይስ ለዐለት መርከብ ዲብ በሐር ቱኒዝያ ሰበት ተርቀት ክቡድ ክስሐ ድዋር እግል ኢትሰብብ ልትፈረህ ሀላ። ለባንዴረት ኢኳቶሪያል ጊኒ ራፍዐት ለዐለት መርከብ ማል 15 አፕሪል እብ ሰበብ እኪት ሓለት ጀው ክምሰል ተርቀት ልትሸረሕ ሀላ። ምንለ መርከብ ፔትሮል እግል ልትከዐ እንቡት ሰበት ህለ፣ ዲብለ በሐር ቱኒዝያ ክስሐ ክቡድ እግል ልትለ ክምሰል ቀድር ሰብ መቅደረት ድዋር ጌማሞም ሃይባም ህለው። ውዛረት ድዋር ቱኒዝያ መደረት ለብቆት እግል አንቀሶት ዐመልያት ሻፍገት እግል ትግባእ ሊካ ቅድምት ህሌት። ሓይሳም መተቅብለትና እግል ለሰዓት ለለዳለ አኽባር ዲብላ ታም ሀላ። ርእስ አኽባር ትግማን። ሐረስቶት እተዮም እግል ለዕቤ እተ ለወድዉ ጅህድ እግል ልትዓወቶ በዐል መቅደረት ጎማት ተሀየበ። ማሕበር ወጠን አዋልድ አንሳት ኤረትርያ አቅሊም ግብለት እግል አንሳት ላተን እዳሪን ወመቅርሐት ሽቁል ተእሂል ነዘመ። እት አቅሊም ጋሽ በርካ ሙዲርየት ሰንዓ ለትበነየ ሐዳይስ መዳርስ እብትዳእየት ፍገሪት ሰኔት ሰጅላ። ቻይና ወስዑድያ ዲብ አተረዶት ዕላቀተን ከድመ ህለያ። ምስል አፍጋኒስታን ለለትሓድድ ድዋራት ፓኪስታን ዲበ ለገብአ ህጁም አንፋር ጄሽ ትቀተለው። ዲብ ቱኒዝያ ፔትሮል ለሸሕነት መርከብ ሰበት ተርቀት ክስሐ ክቡድ እግል ልጅረ።